ການລະຄັ້ງໜຶ່ງເນີນນານມາແລ້ວ, ຍັງມີໝາແມ່ດ່າງໂຕໜຶ່ງ ເປັນໝາຈອນອາໄສຢູ່ກັບພະລືສີ ນະໝູ່ບ້ານກາງຫົກເຂົາທີ່ມີຄວາມງຽບສະຫງົບ. ໝາແມ່ດ່າງໂຕນີ້ມີຄວາມກະຕັນຍູ ແລະ ຮູ້ບຸນຄຸນ ແລະ ເພື່ອຄວາມຫິວໂຫຍໃນແຕ່ລະວັນ, ມັນຈຶ່ງໄດ້ປະທັງຊີວິດດ້ວຍການກິນເຂົ້າກົ້ນໝໍ້ຂອງພະລືສີນັ້ນເອງ. ຊຶ່ງວ່າເຂົ້າທີ່ພະລືສີເອົາໃຫ້ໝາແມ່ດ່າງນັ້ນ ມັນບໍ່ແມ່ນເຂົ້າທຳມະດາ. ມັນເປັນເຂົ້າທິບທີ່ເຕັມປ່ຽມໄປດ້ວຍຂອງສັກສິດ, ຈຶ່ງມີປາຕິຫານເກີດຂຶ້ນໃນທ້ອງຂອງໝາແມ່ດ່າງ. ແລະ ມາວັນໜຶ່ງ ໝາແມ່ດ່າງຈຶ່ງມີອາການເຈັບທ້ອງຢ່າງຮຸນແຮງ ແລະ ກໍໄດ້ຄອດລູກອອກມາ. ຄອດລູກອອກມາເປັນໝູກັບງົວ. ຜິດທຳມະຊາດຢ່າງຮຸນແຮງ ເພາະທີ່ລູກມັນຄອດອອກມານັ້ນ ບໍ່ແມ່ນເຜົ່າພັນດຽວກັນກັບໝາແມ່ດ່າງ. ຈຶ່ງເຮັດໃຫ້ທ່ານຜູ້ມີບຸນ ພະລືສີ ເຫັນເຫດການເຫຼົ່ານັ້ນ ຈຶ່ງໄດ້ເກີດຄວາມເມດຕາ ແລະ ສົງສານໝາແມ່ດ່າງ. ຈຶ່ງໄດ້ຕັ້ງນາມໃຫ້ຜູ້ເປັນອ້າຍຊື່ວ່າບັກແຫ້ງ ຜູ້ເປັນງົວນັ້ນເອງ ແລະ ໄດ້ຕັ້ງຊື່ໃຫ້ຜູ້ເປັນນ້ອງຊື່ວ່າບັກຈ່ອຍ ຜູ້ເປັນໝູນັ້ນເອງ. ເຖິງແນວໃດກໍຕາມ, ໝາແມ່ດ່າງຊິເປັນໝາກໍຕາມ, ແຕ່ຫົວໃຈຄວາມເປັນແມ່ນັ້ນກໍຍິ່ງໃຫຍ່ກວ່າສິ່ງໃດ. ຫຼັງຈາກນັ້ນພະລືສີກໍໄດ້ອອກເດີນທຸດົງ. ໝາແມ່ດ່າງນັ້ນກໍໄດ້ເຝົ້າລ້ຽງດູລູກນ້ອຍດ້ວຍຄວາມຮັກຢ່າງສຸດຫົວໃຈ ແລະ ໄດ້ໝັ່ນພຽນອອກຫາຢູ່ຫາກິນ ເພື່ອໃຫ້ລູກທັງສອງໄດ້ເຕີບໃຫຍ່ຂຶ້ນມາ ກາຍເປັນມະນຸດຮູບງາມ. ເຖິງເວລາລ່ວງເລີຍມາຈົນ 18 ປີ. ເຖິງວ່າທ້າວຈ່ອຍຜູ້ເປັນນ້ອງມີຄວາມອ່ອນໂຍນ, ເຂົາໄດ້ຮັກໝາແມ່ດ່າງດ້ວຍຄວາມເຕັມໃຈ ແລະ ບໍ່ມີຄວາມລັງກຽດ, ຄອຍກອດຫອມ ແລະ ຫາເຫັບໃຫ້ໝາແມ່ດ່າງ. ແລະ ບັກແຫ້ງຜູ້ເປັນອ້າຍມີຄວາມທະເຍີທະຍານ, ເອົາແຕ່ຫຼິ້ນເອົາແຕ່ທ່ຽວໃນແຕ່ລະມື້ ແລະ ມີຄວາມລັງກຽດທີ່ຈະບອກຄົນອື່ນວ່າ ໝາແມ່ດ່າງນັ້ນເປັນແມ່ຂອງຕົນ ແລະ ບໍ່ເຄີຍເຮັດວຽກຊ່ອຍຜູ້ເປັນນ້ອງເລີຍ. ແລະ ທຸກເທື່ອທີ່ທ້າວແຫ້ງກັບມາຮອດເຮືອນ, ທ້າວກໍຕະວາດດຸດ່າໝາແມ່ດ່າງ. ໂອ້ຍ ໝາແມ່ດ່າງເອີຍ, ມຶງຊິໄປໃສມຶງກໍໄປແມ້, ຢ່າສູ່ມາເກະກະມາລັດໜ້າກູ. ເບິ່ງໂຕມຶງແດ່ຕິ, ເໝັນກໍເໝັນ, ເຫັບໝັດກໍຫຼາຍ, ສົກກະປົກກໍສົກກະປົກຊີ້ນດີ. ມຶງຢ່າເຂົ້າມາໃກ້ກູເດີ. ແລະ ໝາແມ່ດ່າງນັ້ນກໍຮູ້ດີວ່າຜູ້ເປັນອ້າຍ ທ້າວແຫ້ງນັ້ນ ບໍ່ໄດ້ຮັກເຂົາຄືກັບທ້າວຈ່ອຍຜູ້ເປັນນ້ອງ, ແຕ່ສາຍຕາຂອງມັນນັ້ນກໍຍັງມອງດູລູກດ້ວຍຄວາມເປັນຫ່ວງຢູ່ສະເໝີ. ຈົນໃນຄືນໜຶ່ງ, ຈຸດປ່ຽນຜັນຂອງຊີວິດພວກເຂົາກຳລັງຊິມາຮອດແລ້ວ. ໃນທຸກໆວັນ, ທ້ອງຟ້າທີ່ເຄີຍສົດໃສກໍກັບມາມືດຄຶ້ມ, ມີເມກຝົນ, ລົມແຮງໂຫມກະໜ່ຳ. ກ່ອນທີ່ຈະເກີດເລື່ອງໃຫຍ່ຂຶ້ນ, ກໍໄດ້ມີຮ່າງຍິງສາວຄົນໜຶ່ງທີ່ແຕ່ງກາຍດ້ວຍເສື້ອຜ້າເນື້ອດີ, ແຕ່ມອມແມມໄປດ້ວຍໂຄນຕົມ ແລະ ຍ່າງໂຊເຊ ມາລົ້ມບ່ອນໜ້າໝາແມ່ດ່າງ ແລະ ບັກຈ່ອຍ ແລະ ກໍໄດ້ໝົດສະຕິຕໍ່ໜ້າພວກເຂົາຢ່າງກະທັນຫັນ, ທັງທີ່ພວກເຂົາບໍ່ໄດ້ທັນລະວັງໂຕ. ແລະ ເລື່ອງລາວຊິເປັນໄປແນວໃດ, ໂປດຕິດຕາມຕອນຕໍ່ໄປ ແລະ ເປັນກຳລັງໃຈ ກົດໄລກົດແຊແດ່ເດີ.